ଓଁ ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ବନ୍ଦେ ଯଶୋଦାନନ୍ଦନ କଂସାରି ମଧୁସୂଦନ ତ୍ରିଅଙ୍ଗେ ଛନ୍ଦେ ମୋହନ ଶ୍ରୀ ଗୋକୁଳ ଚୂଡ଼ାମଣି। ହରି ତାରି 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 ଗା ତାରି ନା ନା ତାରି ଗେ ନାରି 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 ନା ନା। ତାରି ନାରି ତାରି ନାରି ନାରି ନାଇ। ତାରି ନାରି ତାରି ନାରି ନାରି ନାଇ। ତାରି ନାରି ତାରି ନାରି ନାରି ନା, ତାରି ନାରି ନାରି ନା ନା। ତାରି ନାରି ତାରି ନାରି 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 ତାରି ନା ନା ନାରି ନାରି ନାଇ। ପ୍ରଭୁ ନୀଳ ଚକ୍ର ଉଡ଼େ ବନ ନନ୍ଦର କାହ୍ନା। ଆଗୋ ସଭା ଚରେ ଅଛ କବି ପଣ୍ଡିତ, ଅବର ବିଘ୍ନ ଜନ ସାଧୁ ସନ୍ତ। ଇ ନାଟୁଆ ପାଟୁଆ ଗୁରୁ ଗୋବିନ୍ଦ, ଇ ନାଟୁଆ ପାଟୁଆ ଗୁରୁ ଗୋବିନ୍ଦ, ଉପହାସ କ୍ଷମା ଦେବ। ଆପଣ ସାଗର ମୁଁ ଅଟଗିଣିର, ସାଧୁ ଜନେ ସୁଜ୍ଞ ଜନେ ହେ। ହେଲେ ନିୟମ ବୁଝିବ ସୁଜ୍ଞ ଜନେ ହେ। ଆଗୋ ଏକ ମନ ଶୁଣ ହେ ସାଧୁ ସନ୍ତ, ଗାଇବି କୃଷ୍ଣ ଜନ୍ମର ଚରିତ୍ର। ଅଗାଧ ସାଗର ଯେ ହରିବଂଶ, ଗାଇବାକୁ ବାଣ୍ଢି ଅଛି ସାହସ, ପାଠ ଶାସ୍ତ୍ର ଜଣା ନାହିଁ। ଇ ଗୁରୁଙ୍କ ଆଜ୍ଞାରେ ଯାହା ଶିଖି ଅଛି, ସାଧୁ ଜନେ, ସାଧୁ ଜନେ ହେ। ହେଲେ ସଭାରେ ଦେବି ବୁଝାଇ ସୁଜ୍ଞ ଜନେ ହେ। ହେଲେ ବାବୁ ଢୁଲିଆ, ଇ ଏକୋଇଶିଆ ଉପଲକ୍ଷେ ହେଉଥିବା ମହାନ ପୌରାଣିକ ଦଣ୍ଡ ନୃତ୍ୟ, ଆଜି ଛୁଆଟେ ଜନ୍ମ ହେଇଛେ ବୋଲି ତାଙ୍କର ଏକୋଇଶିଆ ନାମକରଣଟା ଦିଆଯାଇଛେ। ବାସ୍, ବାସ୍, ବାବୁ। ହେଲେ ସେହିପରି ଆଜି କୃଷ୍ଣଙ୍କର ଜନ୍ମ ବିବରଣୀ ଟିକେ ଗାଏମା। ଆଚ୍ଛା, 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 ଆଚ୍ଛା। ହେଲେ ବାବୁ, ହଁ, ହଁ। କୃଷ୍ଣ କେନ୍ ପ୍ରକାରେ ଜନ୍ମ ହେଲେ, ହେଲେ। ଆର୍ କେନ ବଢୁଛନ୍, ହଁ, ହଁ। ଆର୍ କେନ୍ତା କରି ଜନ୍ମ ହେଲେ, ହେଲେ ସେ କଥା ଟିକେ ପ୍ରକାଶ କର୍ମା। ଆଗୋ ଏକ ଦିନ ନାରଦ ମହାମୁନି ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ମୁନିଙ୍କୁ ଦେଖି କଂସ ମହାରାଜା। ମୁନିଙ୍କୁ ଦେଖି କଂସ ମହାରାଜା। ଆସନ ଦେଇ ପାଦେ କରେ ପୂଜା, ପୁଛେ ଇନ୍ଦୁମତୀ ବଛେ। ଇ ସ୍ୱର୍ଗ ମର୍ତ୍ତ ତିନି ଭୁବନ ଜିଣିଣ। ଆଗୋ ସ୍ୱର୍ଗ ମର୍ତ୍ତ ତିନି ଭୁବନ ଜିଣିଣ। କାହିଁରେ ମୋ ମୃତ୍ୟୁ ଅଛି, କାହିଁରେ ମୋ ମୃତ୍ୟୁ ଅଛି, ହେ ନାରଦ। କହ ମୋର ମୃତ୍ୟୁ ଭେଦ, କହ ମୋର ମୃତ୍ୟୁ ଭେଦ, ହେ ନାରଦ। ନାରଦ ମୁନି କଂସ ରାଜାର ପାଖକେ ପହଞ୍ଚି ଯାଇଛନ୍। ତ କଂସ ରାଜା ପଚରଛନ୍ ହଁ, ହଁ। ନାରଦ ମହାମୁନିକେ। ଆଚ୍ଛା, କାଁ ବୋଲିବ? ମୁଇଁ ତ ସ୍ୱର୍ଗ ମର୍ତ୍ତ ତିନି ଭୁବନକେ ଜିଣି ସାରଲି। ଜିଣି ସାରଲି ନ। ହେଲେ ମତେ କିଏ ମାରବା? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୁଇଁ କାହାର ହସ୍ତେ ମରମି ବୋଲିକରି ଯେତେବେଲେ ନାରଦ ମହାମୁନିକେ ପଚରଛନ୍, ଆଚ୍ଛା, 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 ଆଚ୍ଛା। ତାପରେ କାଣା କରିଛନ୍? କାଣା କଲେ? ତ ନାରଦ ମହାମୁନି କାଁ ବୋଲିକରି କହୁଛନ୍? କାଁ ବୋଲି କହୁଛନ୍? ଆଗୋ ତାହା ଶୁଣି ବୋଲୁଛନ୍ତି ମହାମୁନି, ଭଲ କଥା ଗୋଟି ପୁଛିଲ ପୁଣି। ଓ ଭଲ କଥା ଗୁଟେ ପୁଛିଲ ପୁଣି। ତୋହରି ଭଣଜା ଦେବକୀ ସୁତ। ତୋହରି ଭଣଜା ଦେବକୀ ସୁତ। ଇ ତୋହରି ଭଣଜା ଦେବକୀ ସୁତ। ତୋହରି ଭଣଜା ଦେବକୀ ସୁତ। ତାହାରି ହସ୍ତରେ ମରିବୁ ତୁ ତ ସାବଧାନ ହୋଇ ରହ। ଇ ଅଷ୍ଟ ଗର୍ଭ ଯାଏ ବିନାଶି ପାରିଲେ, ଇ ଅଷ୍ଟ ଗର୍ଭ ଯାଏ ବିନାଶି ପାରିଲେ, ଆଗୁ ତୋର ନାହିଁ ଭୟ ହେ ରାଜନ, ଆଗୁ ତୋର ନାହିଁ ଭୟ। ହେଲେ ବାବୁ ଢୁଲିଆ, ଦିନେ କଂସ ରାଜାକେ କହୁଛନ୍ କାଁ ବୋଲି କହୁଛନ୍? ମହାମୁନି, ତ ତୁମେ ସ୍ୱର୍ଗ ମର୍ତ୍ତ ତିନି ଭୁବନକେ ଜିଣିଲେ ହେଲେ କାଣା କରବ? ଆଚ୍ଛା, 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 ଆଚ୍ଛା। ହେଲେ ତମକୁ ତ କିହେ ମାରି ନାଇଁ ପାରନ୍। ହଁ। ହେଲେ ତମକୁ ଜଣେ ଲୋକ ମାରବା ଏଖା। କିଏ ବୋ? ବୋଇଲେ ତମର ନିଜର ଭଞ୍ଜା ଏଖା ତତେ ମାରବା। ଆର୍ ମାରବା ଲୋକ ତ ଏଇ ଦୁନିଆରେ ଜନ୍ମ ନାହିଁ। ହଁ। ହେଲେ ତୋର ନିଜର ଭଞ୍ଜା ଦେବକୀର ତାଙ୍କର ପିଲା ଏଖା ତତେ ମାରବା। ସତେ ବୋ। ଆର୍ ମାରବା ଲୋକ ଦୁନିଆରେ ନାହିଁ ବୋଇଲେ। ବାପରେ। ତ କଂସ ରାଜା କାଣା କରିଛ? କାଣା କଲେ? ଆଗୋ ତାହା ଶୁଣି କ୍ରୋଧ କଲା କଂସାସୁର, ନିର୍ମାଣିଲା ଏକ ପଥର ଘର। ଓ ନିର୍ମାଣିଲା ଏକ ପଥର ଘର। ନିର୍ମାଣିଲା ଏକ ପଥର ଘର। ନିର୍ମାଣିଲା ଏକ ପଥର ଘର। ଦେବକୀ ବସୁଦେବ ବନ୍ଧି କଲା। ଦେବକୀ ବସୁଦେବ ବନ୍ଧି କଲା। ଦେବକୀ ବସୁଦେବ ବନ୍ଧି କଲା। ଦେବକୀ ବସୁଦେବ ବନ୍ଧି କଲା। ଇ ପୁତ୍ର ଜନ୍ମ କଲେ ବିନାଶ କଲା ଅଧମ କଂସ ରାଜନ। ଏହି ପ୍ରକାର ଦେବକୀ ଦେବୀର ଛୋଡ଼ ପୁତ୍ର କଲା ନାଶ, ଛୋଡ଼ ପୁତ୍ର କଲା ନାଶ, ସେ ବିଦୁଷ। ଛୋଡ଼ ପୁତ୍ର କଲା ନାଶ, ଛୋଡ଼ ପୁତ୍ର କଲା ନାଶ। ହେଲେ ବାବୁ ଢୁଲିଆ, ତ କଂସ ରାଜା କାଣା କରିଛନ୍? କାଣା କଲେ? ଗୁଟେ ପଥର ଘରଟେ ନିର୍ମାଣ କଲେ, ଆଉ ବସୁଦେବକେ ଏବଂ ଦେବକୀକେ ସେମାନଙ୍କୁ ବାନ୍ଧି କରି ରଖିଛନ୍। ଆଚ୍ଛା, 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 ଆଚ୍ଛା। ହେଲେ ବାନ୍ଧି କରି କାଏଁଥି ଲାଗି ରଖିଛନ୍? କାରଣ? ଦେବକୀ ଆଉ ବସୁଦେବ ଯେତେ ବି ପିଲା ଛୁଆ ଜନ୍ମ କରବେ, ହଁ, ହଁ। ସବକେ ଗୁଟେ ଗୁଟେ କରି ମାରମି ବୋଇଲେ, ଆର୍ ମୃତ୍ୟୁ ଆର୍ ମର୍ତ୍ତି ପୃଥିବୀରେ ନାହିଁ ବୋଇଲେ। ଆଚ୍ଛା, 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 ଆଚ୍ଛା। ତ ତାପରେ କାଣା କଲେ ଶୁଣ? କାଣା କରିଛନ୍? ଗୁଟେ ପଥର ଘରଟେ ନିର୍ମାଣ କଲେ ଆର୍ ସେ ଦେବକୀକେ ଆର୍ ବସୁଦେବକେ ବନ୍ଧି କରି ରଖିଛନ୍। ରଖୁଛନ୍ ବୁଆ। ତ ତାପରେ କାଣା କରୁଛନ୍? କାଣା ହଉଛେ? ଯେତେ ଛୁଆ ଜନ୍ମ ହେଲେ ବି ଗୁଟେ ଗୁଟେ କରି ଦର୍ପଣ ଶିଲାରେ, ହଁ, ହଁ, କେଚଡ଼େ କେଚଡ଼େ କରି ମାରୁଛନ୍। କଚାଡ଼ି କଚାଡ଼ି କରି ଯେତେବେଲେ ମାରି ଦେଉଛନ୍, ହଁ। ଆଗୋ କଂସର ଭୟରେ ଦେବତା ଗଣ ଯାଇ ମିଳିଲେ ବୈକୁଣ୍ଠ ଭୁବନ। ଯାଇ ମିଳିଲେ ବୈକୁଣ୍ଠ ଭୁବନ। ଯାଇ ମିଳିଲେ ବୈକୁଣ୍ଠ ଭୁବନ। ଯାଇ ମିଳିଲେ ବୈକୁଣ୍ଠ ଭୁବନ। ଅନନ୍ତ ଶୟନ ପାଶ ମିଳିଲେ। ଅନନ୍ତ ଶୟନ ପାଶ ମିଳିଲେ। କି ଅନନ୍ତ ଶୟନ ପାଶ ମିଳିଲେ। କର ଯୋଡ଼ି ନବ ତୁଷ୍ଟି କଲେ ନିଦ୍ରା ତେଜି ଭଗବାନ। ଇ କଳା ଧଳା ଲୋମେ ପ୍ରସନ୍ନ ବଦନେ। ଆଗୋ କଳା ଧଳା ଲୋମେ ପ୍ରସନ୍ନ ବଦନେ। ଦୁଇ ଦେଲେ ଉପାରିଣ ନାରାୟଣ। ଦୁଇ ଦେଲେ ଉପାରିଣ। ପାଖକେ ଯେତେବେଲେ ପହଞ୍ଚି ଯାଇଛନ୍, ତ ବିଷ୍ଣୁ ଭଗବାନକେ କହୁଛନ୍। କାଁ ବୋଲି କହୁଛନ୍? ହେ ପ୍ରଭୁ, ଆମକୁ ରକ୍ଷା କର। ଇ କଂସ ରାଜା ତ ଅନ୍ୟାୟ ଅତ୍ୟାଚାର କରି ଚାଲିଛେ। କଣି ଡାଳାନ। ଅନ୍ୟାୟ ଅତ୍ୟାଚାର କରି ଚାଲିଛେ। ହଁ। ହେଲେ ଆମକୁ ରକ୍ଷା ନି କଲେ ଆର୍ ରକ୍ଷା କରବା ଲୋକ କେହି ନାହିଁ। ତ ତାପରେ ସେମାନେ ଯୁଡ଼େ ଲୋମ। ଲୋମ ମାନେ? ଲୋମ କହନ୍ତି ଯେ ବାଲ। ଆଚ୍ଛା। ଯୁଡ଼େ ବାଲ ଉଫାଡ଼ି କରି ଦେଲେ। ହଁ, ହଁ। ହେଲେ କଲା ବାଲଟେ ଆଉ ଧଲା ବାଲଟେ ଯେତେବେଲେ ଉଫାଡ଼ି କରି ଦେଇଛନ୍, ତାପରେ କାଣା କରିଛନ୍ ସେ ଦେବତା ଗଣ ମାନେ? କାଣା କଲେ? ଆଗୋ ସେ ଲୋମକୁ ଘେନି ଦେବତା ଗଣ, ସେ ଲୋମ ପୂଜିଲେ ଅତି ଯତନ। ସେ ଲୋମ ପୂଜିଲେ ଅତି ଯତନ। ଇ ଧଲା ଲୋମଟି ବଲରାମ ରୂପେ। ଧଲା ଲୋମଟି ବଲରାମ ରୂପେ। ଧଲା ଲୋମଟି ବଲରାମ ରୂପେ। ଧଲା ଲୋମଟି ବଲରାମ ରୂପେ। ଜନମ ହୋଇଲା ବଢ଼ନ୍ତି ଗୋପେ, ଅନ୍ତରେ ଶୁଣ। ଇ କଲା ଲୋମ ଗୋଟି ଦେବକୀ ଗର୍ଭରେ। ଆହା, କଲା ଲୋମ ଗୋଟି ଦେବକୀ ଗର୍ଭରେ। ବିଜେ କଲେ ନାରାୟଣ, ବିଜେ କଲେ ନାରାୟଣ, ଦୀନବନ୍ଧୁ। ବିଜେ କଲେ ନାରାୟଣ, ବିଜେ କଲେ ନାରାୟଣ, ଦୀନବନ୍ଧୁ। ହେଲେ ବାବୁ ଢୁଲିଆ, ତ ବଲରାମ ଗଲେ ଯେ ରୋହିଣୀ ଗର୍ଭକେ, ହଁ, ହଁ। ଆଉ ଦେବକୀ ଗର୍ଭକେ କୃଷ୍ଣ ଯାଇଛନ୍। ଆଚ୍ଛା, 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 ଆଚ୍ଛା। ତ କେଭେ କୃଷ୍ଣ ଜନ୍ମ ହଉଛନ୍? କେଭେ ହଉଛନ୍? ଆଗୋ ଏହିପରି 8 ମାସ ବହିଗଲା, ଇ ଭାଦ୍ରବ କୃଷ୍ଣ ଅଷ୍ଟମୀ ପଡ଼ିଲା। ଭାଦ୍ରବ କୃଷ୍ଣ ଅଷ୍ଟମୀ ପଡ଼ିଲା। ସେ ରାତିରେ କୃଷ୍ଣ ହେଲେ ଜନମ। ସେ ରାତ୍ରିରେ କୃଷ୍ଣ ହେଲେ ଜନମ। ସେ ରାତିରେ କୃଷ୍ଣ ହେଲେ ଜନମ। ସେ ରାତ୍ରିରେ କୃଷ୍ଣ ହେଲେ ଜନମ। ଚତୁର୍ଭୁଜ ଶ୍ୟାମ କଳା ବଦନ, ଦେଖିଭାଲେ ବସୁଦେବ। ଏ ସୁନ୍ଦର ପୁତ୍ର ପ୍ରଭାତ ହୋଇଲେ। ଆଚ୍ଛା। କଂସ ରାଜା ବିନାଶିବ ଦୀନବନ୍ଧୁ। କଂସ ରାଜା ବିନାଶିବ। ତ କଂସ ରାଜା ତ ସକାଳ ପାଇଲେ ମାରିଦେବା। ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହଉ। ହଏ। ବୋଲିକରି ବସୁଦେବ, ହଁ, କୃଷ୍ଣକେ ଗୋପପୁରକେ ଲୁଚି ନଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ବାବୁ, ହଁ। ହେଲେ ତୁମର ଛୋଟଟା କେଡ଼େକେ ଧରମା? ଧରମା। ହଏ। ତମେ ଖୁଡ଼ିଆ ଖୁଡ଼ି ନାଇଁ ଲାଗ, କୁଟୁମ ଭାଗ। ହାୟ ରେ ନବରଙ୍ଗିଆ ନଟବର, ଆମେ ତ ଘନ କାଲିଆ। କୁଟୁମ ଭାବେ ଦେଖ। ପେଣ୍ଟିଂ କ୍ୱାର୍ଟର ନେ ଖାଇବାଟା ଅଛେ। ହଁ। ହେଥିର୍ ଲାଗି ଭୁକେ ହେଲା କେ ଯାଇଛେ। ଆନି ଯିମି। ହଏ। ହାୟ ରେ ନବରଙ୍ଗିଆ ନଟବର, ଆମେ ତ ଘନ କାଲିଆ। ଆମେ ତ ରାଧା ରସିକା ରେ ନବରଙ୍ଗିଆ ନଟବର। ଆମେ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ଏ ବାବୁରେ, ଆଗୋ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ଇ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ହେଲେ କୃଷ୍ଣ କାଏଁ ବୋଲିକରି କହୁଛନ୍? କାଣା କହେଲେ? ଏମି ତ ରାଧା ରସିଆ, ଏମି ତ ଗୋପୀ ରସିଆ ରେ ନବରଙ୍ଗିଆ ନଟବର। ଏମେତ ଘନ କାଲିଆରେ ନବରଙ୍ଗିଆ ନଟବର। ହେଲେ ବାବୁ ଢୁଲିଆ, ତ ଦେବକୀ ଆରୁ ଯଶୋଦା କରି ଦିନେ କାଣା କରୁଛନ୍? ହଁ, ହଁ, କାଣା କରୁଛନ୍? ତ ଯଶୋଦା କହୁଛନ୍, ଆରେ ଦେବକୀ, ହଁ, ହଁ। ତୁଇ ତ ଜନ୍ମ ସିନା ଦେଲୁ, ହଏ। ହେଲେ ମୁଇଁ ତ ତାକେ ଚାଟି ଏଡ଼େଟାକେ ହାତୀ ଏଡ଼େ କରିଛେଁ। ଛୋଟଟାକେ ବଡ଼ କରିଛେଁ। ଛୋଟଟାକେ ବଡ଼ କରିଛେଁ, ପାଠ ପଢ଼େଇଛେଁ। ହଁ। କେତେ ବୁଦ୍ଧି ଜ୍ଞାନ ଶିଖେଇଛେଁ। ଶିଖେଇଛେଁ। ହେଲେ ତୋର ପିଲା କେନ୍ତା କରି ହେବା ବଏଲେ ତ ତୁମେ ଜନ୍ମ ସିନାକୁ ଦେଇଛ। ଦେବକୀ କାଁ ବୋଲିକରି କହୁଛନ୍? ଆରେ ଯଶୋଦା, ମୁଇଁ ତ 10 ମାସ 10 ଦିନ ଗର୍ଭେ ଧରିକରି ପିଲାକେ ଜନ୍ମ କରିଛେଁ। ହଏ। କେତେ କଷ୍ଟରେ ଜନ୍ମ କରିଛେଁ। ହଏ। ମୁଇଁ ସିନା ଜନ୍ମ କରିଛେଁ, ମୁଇଁ ଜାନମି। ହଁ। ହେଲେ ତୁଇ କେନ୍ତା କରି ମୋର୍ ପିଲା ବୋଲିକରି କହେବୁ ବଏଲେ। ତ ଦୁଇ ଜଣର ଯେତେବେଲେ ଝଗଡ଼ା ଲାଗୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଭକତି ଚିତ୍ତରେ ଦେବକୀ ବୋଲୁଛେ, କଲା କାହ୍ନୁ ମୋର ପିଲା। ଯଶୋଦା ବୋଲୁଛେ, କଲା କାହ୍ନୁ କେ ମୋ ଠାନୁ କେ ନେବା। ତ ଦୁଇ ଜଣ ଯେନ୍ତା ଝଗଡ଼ା ଲାଗୁଛ, କଲା କାହ୍ନୁ ମୋର ପିଲା ବଏଲେ ଯଶୋଦା ମୋର୍ ଠାନୁ କିଏ ନେବା ବୋଲି। ହଁ। ଏନ୍ତା ଦୁଇ ଜଣ ଝଗଡ଼ା ଲାଗୁଛନ୍ ଯେତେବେଲେ, ତ ଆଗୋ ଭକତି ଚିତ୍ତରେ ଦେବକୀ ବୋଲୁଛେ, କଲା କାହ୍ନୁ ମୋର ପିଲା। ଇ ଯଶୋଦା ବୋଲୁଛେ, କଲା କାହ୍ନୁ କେ ମୋ ଠାନୁ କେ ନେବା। ଇ ଏନ୍ତା ସମୟ ଟିନାର ତାଲା ରେ, ଏନ୍ତା ସମୟ ଟିନାର ତାଲା। ସାତ କଲି ମୁନିଆ, ସାତ କଲି ମୁନିଆରେ ନବରଙ୍ଗିଆ ନଟବର। ଏମେ ତ ଘନ କାଲିଆରେ ନବରଙ୍ଗିଆ ନଟବର। ହେଲେ ବାବୁ ଢୁଲିଆ, ହେଲେ ଗୁରୁ ବିନା ଯେ ପାଠ, କୋଡ଼ି ବିନା ଯେ ହାଟ, ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବ ଖଳି ଖଳି ଜ୍ଞାନ। ଗୁରୁ ବୋଲି କରି ଦୁଇଟି ଅକ୍ଷର, ସଂସାର ମଧ୍ୟରେ ସାର। ଆରେ ମୂଢ଼ ମନ ଭଜୁ କାହିଁ ପାଇଁ? ଗୁରୁ ପାଦେ ଆଶ୍ରା କର। ଗୁ ହେଲା ଯେ ଅନ୍ଧାର। ରୁ ହେଲା ଯେ ଆଲୋକ। ଯେ ଅନ୍ଧାରକୁ ଆଲୋକ କରେ, ସେମାନଙ୍କୁ ଗୁରୁ କୁହାଯାଏ। ସେମାନଙ୍କୁ ଗୁରୁ କୁହାଯାଏ। ହୁଏତ। ହେଲେ ଆଜି ଗୁରୁଟେ କରିଥିଲୁ ବୋଲିକରି ହଁ, ହଁ। ଇ ସଭା ମଧ୍ୟରେ ଦାଁତ ଯୁଡ଼େ ଦେଖୁଛୁ। ବାସ୍। ଇ ସଭା ମଧ୍ୟରେ ନାଟ କରି ଆସିଛୁ। ହଁ। ଯଦି ଆମେ ଗୁରୁଟେ ନେଇ କରିଥିତା, ଏନ୍ତା କାମ ମାନେ ବି ଏନ୍ତା କାମ ମାନେ ବି ଆମେ ନେଇ କରି ପାରିଥିତା। ଆରେ ଏତେ ଦୂର ନାଇଁ ଆସିଥିତା ବୋଲେ। ହଏ। ଇ ତାରି ତାରି ନାରୀ ନାରୀ। ଇ ନାରୀ ନାରୀ ନା। ଇ ନାରୀ ନାରୀ ତାରି ନାରୀ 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 ନା। क्या बात, क्या बात। ଇ ନାରୀ ତାରି ନାରୀ ନାରୀ। ଇ ନାରୀ ନାରୀ ନା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ନାରୀ ନାରୀ ତାରି ନାରୀ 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 ନା। ଶୁଣ ଶୁଣ ସୁଗଜନ ଯାଇ କରି ମନ। ଏବେ ଯେ ଗାଇବି ଆଜ୍ଞା ଗୁରୁଙ୍କର ନାମ। ହଉ। ଶୁଣ ଶୁଣ ସୁଗଜନ ଯାଇ କରି ମନ। ଏବେ ଯେ ଗାଇବି ଆଜ୍ଞା ଗୁରୁଙ୍କର ନାମ। ସୁଚନିଆନ ବଲିଣ ଯେ ଗୁରୁ ଯେ ମୋହର। ସୁଚନିଆନ ବଲିଣ ଯେ ଗୁରୁ ଯେ ମୋହର। ଆହା ଗୁରୁ ଯେ ମୋହର। ରାନୀବୁଡ଼ା ଗ୍ରାମେ ଆଜ୍ଞା ଗୁରୁଙ୍କର ଘର। क्या बात। ଇ ପୋଷ୍ଟ ରାନୀବୁଡ଼ା, ଥାନା ଖରିଆର, ନୂଆପଡ଼ା ଜିଲ୍ଲା ଆଜ୍ଞା ଗୋଟେ ତାଙ୍କର। ପିତାଙ୍କର। ପ୍ରଥମ ଗୁରୁଙ୍କ ନାମ ଦେଲି ମୁଇଁ ବୁଝାଇ। ଆହା, ଦେଲି ମୁଇଁ ବୁଝାଇ। ଦ୍ୱିତୀୟ ଗୁରୁଙ୍କ ନାମ ଦେଉଅଛି କହି। ଦ୍ୱିତୀୟ ଗୁରୁ ମୋହର ଶିଲଣ୍ଡାରେ ଘର। ସହଦେବ ବୋଲି କରି ନାମ ଯେ ତାଙ୍କର। ହଉରେ। ଦ୍ୱିତୀୟ ଗୁରୁ ମୋହର ଶିଲଣ୍ଡାରେ ଘର। ସହଦେବ ବୋଲି କରି ନାମ ଯେ ତାଙ୍କର। ହେଲେ ବାବୁ ଢୁଲିଆ, ଏ ତ ଗୁରୁ ପରିଚୟଟା ସରି ଯାଇଛେ ବୋ। ହଁ, ହଁ। ହେଲେ ନିଜର ପରିଚୟ ଟିକେ ଦେମା। ଦେମା ବୋ, ଦେମା। ନିଜର ପରିଚୟ ଟିକେ ଦେମା। ଦେମା, ଟିକେ, ଟିକେ, ଟିକେ। ହେନ୍ତା ଏ। ହଁ। ଇ ଧୀରେ ଧୀରେ ଲୋ ମତେ ପାଗଲ କରିଦେଲା ନା। ये पागल क्या चीज है? ଇ ରାଧାର ଚୋଖା ମୁହଁଟା ସଜନୀ। वाह, वाह, पागल। ଝୁମୁରା ଚୁରେଇ ନେଲା ନା। ପାଗଲ। ଇ ରାଧାର ଚୋଖା ମୁହଁଟା ସଜନୀ, ଇ ଝୁମୁରା ଚୁରେଇ ନେଲା ନା। ଧୀରେ ଧୀରେ ଲୋ ମତେ ପାଗଲ କରିଦେଲା ନା। ଧୀରେ ଧୀରେ ଲୋ ମତେ ପାଗଲ କରିଦେଲା ନା। ଇ ରାଧା ଚୋଖା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲା ନା। ରାଧା ଚୋଖା ମୁହଁଟା ସଜନୀ ରେ, ଝୁମୁରା ଚୁରେଇ ନେଲା ନା। ଧନମାଲି, ଧନମାଲି, ଧନମାଲି ଗୋ ଧନମାଲି। ଇ ଲାଜେ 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 ଗୋ ସଜନୀ, ମନ ମୋର ଲାଜି ଗଲା ନା। ଇ ରାଧା ଚୋଖା ମୁହଁଟା ସଜନୀ ରେ, ଝୁମୁରା ଚୁରେଇ ନେଲା ନା। ହେଲେ ବାବୁ ଢୁଲିଆ, ସୂର୍ଯ୍ୟମଣି ନାମ ମୋର, ଜାମପଡ଼ା ଅଟେ ଘର। ସୂର୍ଯ୍ୟମଣି ନାମ ମୋର, ଜାମପଡ଼ା ଅଟେ ଘର। ଏ ମୋର ଜାମଖୁଟା ଥାନା ସିନ୍ଧେକେଲା, ଜିଲ୍ଲା ଅଟେ ବଲାଙ୍ଗୀର। ଏ ମୋର ଜାମଖୁଟା ଥାନା ସିନ୍ଧେକେଲା, ଜିଲ୍ଲା ଅଟେ ବଲାଙ୍ଗୀର। ଧୀରେ ଧୀରେ ଲୋ ମତେ ପାଗଲ କରିଦେଲା ନା। ଧୀରେ ଧୀରେ ଲୋ ମତେ ପାଗଲ କରିଦେଲା ନା। ଇ ରାଧାର ଚୋଖା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲା ନା। ରାଧା ଚୋଖା ମୁହଁଟା ସଜନୀ ରେ, ଝୁମୁରା ଚୁରେଇ ନେଲା ନା। ବାବୁ ଢୁଲିଆ, ଏକ ହୋଇ ବନେ ପଶିବ ନାହିଁ। ଜଣେ ମଣିଷର ଗମନ ନାହିଁ। ଯଦି ଜଣେ ଲୋକ ଜଙ୍ଗଲକେ ଯିବ, ବାଘ ଖାଇଲେ ଗଲା କି ଭାଲୁ ଖାଇଲେ ଗଲା। ବାଘ ଭାଲୁ ଖାଇଲେ ବି ଖବର ଆନବାର ଲୋକ ନାଇଁ। ଯଦି ଦୁଇ ଜଣ ଯାଇଛ ବେଲେ କେନ୍ତା କରବ? କିଛି ଖବର ବାର୍ତ୍ତି ମିଲସି ବୋ। ଆର୍ ଯଦି ତିନି ଜଣ ଯାଇଛ ବେଲେ? ତା ତ ଫିଟ ଫାଟ ଫିରି ନ ରେ ବା। ହେନ୍ତା? ହଁ, ହଁ। ଅଗୋ ଜୟ ଲଲିତାର ଖେଳ ମୁରାରୀ, ଜୟ କୃଷ୍ଣ ବେଣୁ ବାଦନକାରୀ। ଜୟ କୃଷ୍ଣ ବେଣୁ ବାଦନ। ଜୟ ଶ୍ରୀ କୃଷ୍ଣ ଜୟ ଦାମୋଦର। ଜୟ ଶ୍ରୀ କୃଷ୍ଣ ଜୟ ଜୟ ଦାମୋଦର। ଜୟ ଶ୍ରୀ କୃଷ୍ଣ ଜୟ ଦାମୋଦର। ଜୟ ଶ୍ରୀ କୃଷ୍ଣ ଜୟ ଦାମୋଦର। ଜୟ ଜୟ ଶ୍ୟାମା ରାଧିକା ପଦ ତୁମର ପାଦେ ଥାଉ ଚିତ୍ତ। ଆଗୋ କି ଚିତ୍ତରେ ଥାଉ ଏହି ଆଜ୍ଞା ହେଉ ଦୀନବନ୍ଧୁ ନାରାୟଣ ହେ। ମୁଁ ତ ଗାଇବି କୃଷ୍ଣ ଚରିତ୍ର ନାରାୟଣ ହେ। ଆଗୋ ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନି ନାହାନ୍ତି। ଗୋପୀମାନେ ମତେ ଚିହ୍ନି ନାହାନ୍ତି। କହିବାକୁ ମତେ ମାଡ଼ଇ ଲାଜ। କହିବାକୁ ମୁଖେ ମାଡ଼ଇ ଲାଜ। କହିବାକୁ ମୁଖେ ମାଡ଼ଇ ଲାଜ। କହିବାକୁ ମୁଖେ ମାଡ଼ଇ ଲାଜ। ହେମନ୍ତ ବିଚାରି ଦେବଜୀ ରାଜ, ଦୂତୀକୁ ମନେ ସୁମରି। ଆଗୋ ଆସ ଆସ ସଖୀ ତୋ ପ୍ରସାଦ ମୁହିଁ ସଜନୀ ସଜନୀ ଗୋ। ମୁଁ ତ ଲଭିବାଇ ଗୋପ ନାରୀ ଲୋ ସଜନୀ। ହେଲେ ବାବୁ ଢୁଲିଆ, ହେଲେ ଆମର ସଜନୀକେ ଟିକେ ଦେଖମା ବୋଲছি। ହଁ। ଏ ମୋର୍ ପାଉଡର ମାଖିକେ ମୋର୍ ଦେଖଲା ଦିନୁ ରେ। ଏ ମୋର୍ ଧନ ମାଲିକେ ମୋର୍ ଦେଖଲା ବେଲୁ ରେ। ଆଚ୍ଛା। ଇ ମୋର୍ ତ ମନ୍ ଲାଗେ ତ ନା ବନା। ହୟ, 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 ହୟ। ଇ ମୋର୍ ତ ମନ୍ ଲାଗେ ତ ନା ବନା ରେ ସୁନା। ଆସ ଗୋ ମୋର୍ ଦୂତୀ ନବୀନା। ସତେ ଆସବେ ବୋ? ଆଇବେ ବୋ। ପାଉଡର ମାଖି ବଏଲେ ନାଇଁ କହନ ରେ ବୁଆ, ମତେ ଯେନ୍ତା ଔଷଧ ଲାଗ୍ସି ଯେ। ହଁ। ଖାଲି ପାଉଡର ମାଖବା ତ, ମୁହଁ ଧୁଇ ଦେଲେ ଗଲାନୁ। ହଏ, ହଏ, ହଏ। ଏ ମୋର୍ ପାଉଡର ମାଖିକେ ମୋର୍ ଦେଖଲା ଦିନୁ ରେ। ଏ ମୋର୍ ଧନ ମାଲିକେ ମୋର୍ ଦେଖଲା ଦିନୁ ରେ। ମୋର୍ ତ ମନ୍ ଲାଗେ ତ ନା ବନା। ମୋର୍ ତ ମନ୍ ଲାଗେ ତ ନା ବନା ରେ ସୁନା। ଆସ ରେ ମୋର୍ ଦୂତୀ ନବୀନା। ଆସ ଗୋ ମୋର୍ ବିଦୁ ବଦନା। ହେଲେ ବାବୁ ଢୁଲିଆ, ଆଗୋ ଡେବେରି ନାକେ ତାର ନଚଟେ ପିନ୍ଧିଛେ, ମୁହୁଟା ଯାଏ ଝଲସି ରେ ସୁନା, ମୁହୁଟା ଯାଏ ଝଲସି। ତୁମେ ଯେନ୍ ଜିନିଷ ମାନକୁ ନାଇଁ ଉହାଟୁଛ। କାଁ ହେଲା ଯେ? ହେଟା ଚୁରାବା ଲାଗି ସିନା ଉହାଟୁଛ। ହେନ୍ତା ନାଇଁ ବୋ। ସୁନା ଗୁନା କେ କେନ୍ତା ଲୋକ ଉହାଟିସନ୍? ହେନ୍ତା କଥା ନାଇଁ ସେ। କେନ୍ତା ହଉଛେ? ଆଗୋ ଡେବେରି ନାକେ ତାର ନଚଟେ ପିନ୍ଧିଛେ, ମୁହୁଟା ଯାଏ ଝଲସି ରେ ସୁନା, ମୁହୁଟା ଯାଏ ଝଲସି। ହଉ ରେ। ମିଠା ଧରିଛେ କି ମହୁ ଝରିଛେ ଯେ ନାଇଁ ପାରୁଛେ ମୁଇଁ ଜାନି ରେ ସୁନା, ନାଇଁ ପାରୁଛେ ମୁଇଁ ଜାନି। ଏ ମୋର୍ ସପୁର ମୁହିଁକେ ମୋର୍ ଦେଖଲା ବେଲୁ ରେ। ଏ ମୋର୍ ସପୁର ମୁହିଁକେ ମୋର୍ ଦେଖଲା ବେଲୁ ଗା। ମୋର୍ ତ ମନ୍ ଲାଗେ ତ ନା ବନା, ମୋର୍ ତ ମନ୍ ଲାଗେ ତ ନା ବନା ରେ ସୁନା। ଆସ ରେ ମୋର୍ ଦୂତୀ ନବୀନା। ଆସ ରେ ମୋର୍ ବିଦୁ ବଦନା।